ນີ້ນາເດຍ. ສະຫວັດດີຄ່ະ ວັນນີ້ເຮົາມາທຳເບຍກິນກັນນະ ເປັນເບຍໂຄລາ. ດຽວວັນນີ້ເຮົາຈະມາທຳເບຍກິນກັນ. ນີ້ເຮົາຈະມີ ນີ້ ທຳຊອງ ເບຍ ເບຍໂຊດາ ເບຍໂຊດາ. ອັນນີ້ເດັກກິນໄດ້ນະ. ເອີ ເດັກກິນໄດ້. ດຽວເຮົາມາແກະກັນເລີຍ. ຖ້າຂອງຈິງກິນໄມ່ໄດ້ນະ ກິນແລ້ວເມົາເລີຍ. ກິນແລ້ວເມົາ. ມັນຂ້າງໃນຈະມີຢູ່ສອງຊອງ ຊອງ ຊອງແດງກັບຊອງເຫຼືອງ. ໝົດ. ໃຊ່ ຕາມນີ້ເລີຍ. ນີ້ຕາມວິທີທຳເລີຍ. ອັນນີ້ໃສ່ນີ້ ໃສ່ສີແດງກ່ອນ. ສີແດງ ໃສ່ສີແດງກ່ອນ. ວ້າວ ແລ້ວຕໍ່ໄປຕາມດ້ວຍຜົງເຫຼືອງ ແລ້ວກໍຕາມດ້ວຍຊອງສີເຫຼືອງຕໍ່ນະ. ຊອງສີເຫຼືອງ ໜ້າຈະສົດຊື່ນໜ້າດູ. ປະສົມກັນເລີຍໃຊ່ໄໝ? ປະສົມກັນເລີຍ. ປະສົມກັນເລີຍ ມັນກໍເໝືອນໆກັນນັ້ນແຫຼະ. ແລ້ວເຮົາກໍໃສ່ນ້ຳ 150 ກຣາມ. 150 ກຣາມ. 150 ມິລລິລິດ. ນີ້ໄດ້ເບຍແລ້ວ. ກະເອົາ ນີ້ປະມານນີ້. ນີ້ແຫຼະເບຍ. ເບຍຂຶ້ນມາແລ້ວ ຟອງ ນີ້ຄົນ ນີ້ເປັນຟອງເບຍເລີຍ. ນີ້ໄງ ເຮົາໄດ້ເບຍແລ້ວ. ເອີ ມັນເບຍຈິງ ຟອງເບຍ. ກໍຄືນ້ຳແຂງ. ແລ້ວເຮົາກໍຈະໃສ່ນ້ຳແຂງໄປ. ໂອ້ ເພື່ອຄວາມສົດຊື່ນ. ນີ້ເປັນເບຍແລ້ວຈ້າ. ເບຍເລີຍ. ເອີ ແມ່ນຈິງນະ. ນີ້ເປັນຟອງເໝືອນເບຍ. ເບຍ ເອີ ເໝືອນເບຍ. ດຽວເຮົາມາທຳອີກແກ້ວກັນ. ທຳອີກແກ້ວໜຶ່ງ ແຕ່ຈະເປັນກິ່ນໂຄລາ. ມັນເບຍເລີຍ. ເບຍເລີຍ ສີເໝືອນເບຍເລີຍ ເຫັນໄໝ? ກິ່ນມັນແບບໂຄລາ. ອັນນີ້ແກ້ວທີສອງນະ. ແກ້ວທີສອງ. ຈາກນັ້ນກໍ ໃສ່ນ້ຳ ແລ້ວກໍໃສ່ນ້ຳເໝືອນເດີມ. ໃຊ່ ເທົ່າເດີມເລີຍ 150 ມິລລິລິດ. ແລ້ວພີ່ມີນາຄົນເລີຍ. ໂອ້ໂຫ. ໂອ້ ຟອງສຸສາ ສຸສາ ຂຶ້ນແລ້ວ ຟອງເບຍຂຶ້ນແລ້ວ. ນີ້ ມັນກະເປັນຊອງສີຂາວເລີຍອະ. ແລ້ວກໍໃສ່ນ້ຳແຂງ. ກຳລັງເປັນເບຍເລີຍ. ອໍ ເປັນເບຍແລ້ວນະ ເໝືອນເບຍເລີຍ. ຟອງມັນເຍອະມາກເລີຍເມື່ອກີ້. ນີ້ ເຮົາໄດ້ເບຍແລ້ວນະ. ໄດ້ເບຍແລ້ວ. ແລ້ວເຮົາຈະຊົນແກ້ວກັບ ມາຊົນແກ້ວ. ໂອ້ໂຫ ເປັນໂຊດາ ກິນ ລົດຊາດເປັນໄງ? ໂຄລາ. ອໍ ໂຊດາກິນໂຄລາ ໂຄລາ ແຕ່ແຄ່ສີມັນຄ້າຍໆເບຍ. ເຂົາທຳເໝືອນມາກເລີຍ. ທຳເໝືອນ ແຕ່ສີເປັນໂຄລາ ຟອງເຕັມປາກເລີຍນີ້ນະ. ມີເໝືອນເນາະ. ສົດຊື່ນມາກ. ໂອ້ໂຫ ອະລ່ອຍ. ກິນໄດ້ ອັນນີ້ເດັກກິນໄດ້. ອັນນີ້ເດັກກິນໄດ້ ເປັນເບຍທີ່ເດັກກິນໄດ້ນະ. ໄມ່ໃຊ່ເບຍປອມ. ເປັນເບຍ DIY ເປັນ ເບຍປອມ ເປັນໂຄລາ. ໃຊ່ ໃຊ່ ອະລ່ອຍ. ຖ້າຊອບກໍຢ່າລືມກົດໄລ ກົດຕິດຕາມໃຫ້ດ້ວຍນະຄະ. ບາຍບາຍ.